ສະຫວັດດີຄັບ ພໍ່ແມ່ພີ່ນ້ອງ ວັນນີ້ຜົມຈະຂໍເນັ້ນພາສາອີສານນະຄັບນະ ເພື່ອນໆທີ່ຟັງອີສານໄມ່ອອກກໍຖາມຄົນອື່ນເອົາເດີພີ່ນ້ອງເດີ. ຜົມຈະເນັ້ນພາສາອີສານ ເພາະວ່າຜົມຈະພູດໃຫ້ພໍ່ແມ່ພີ່ນ້ອງຄົນອີສານຟັງໂດຍສະເພາະ ແຕ່ຄົນອື່ນກໍຟັງໄດ້ເໝືອນກັນລະ ຖ້າເກີດຟັງອອກເນາະ. ເອົາເຂົ້າເລື່ອງກັນເລີຍພີ່ນ້ອງ. ມື້ນີ້ຜົມຊິມາເວົ້າກ່ຽວກັບງານທີ່ຜົມເຮັດຢູ່ເນາະ. ງານທີ່ຜົມເຮັດຢູ່ກໍຄື PI Network ນີ້ແຫຼະພີ່ນ້ອງ PI Network ນີ້ແຫຼະ ທີ່ຜົມກໍພະຍາຍາມນຳສະເໜີຕ່າງໆ ໂພສຄລິບ ໂພສວິດີໂອ ໂພສຫຍັງຕ່າງໆ ໃຫ້ພີ່ນ້ອງເຂົ້າໃຈເນາະ. ແຕ່ວ່າພີ່ນ້ອງບໍ່ຮຽນຮູ້ກໍແນ່ນອນລະ ພີ່ນ້ອງບໍ່ເຂົ້າໃຈ. ເມື່ອບໍ່ເຂົ້າໃຈ ພີ່ນ້ອງກໍສົງໄສ ສົງໄສກໍວ່າ ກໍສົງໄສ ກໍສົງໄສຫຍັງ? ສົງໄສວ່າຜົມນີ້ກັບເພື່ອນໆທີ່ເຮົາທີ່ເຮັດນີ້ ຊິເປັນແກ້ງມິດສາຊີບບໍ່? ຊິຕົວະບໍ່? ເນາະ ກໍສົງໄສໄປຕາມປົກກະຕິ ເພາະວ່າຄົນເຮົາຊຸມື້ນີ້ມິດສາຊີບມັນຫຼາຍ. ເພາະສະນັ້ນ ຖ້າເຂົາຊິເປັນມິດສາຊີບ ເຂົາກໍຊິບໍ່ບອກເຮົາລະມັ້ງວ່າເຂົາເປັນມິດສາຊີບ. ແຕ່ຜົມນີ້ບໍ່ແມ່ນເດີ ຜົມບໍ່ແມ່ນເດີ ຜົມໜ້າຕາຊື່ໆໃສໆ ຜົມເປັນຄົນເວົ້າຂວັນພາສາຢູ່. ແຕ່ວ່າຜົມຊິຕົວະພີ່ຕົວະນ້ອງບໍ່ນັ້ນ ຜົມກໍບໍ່ຮູ້ຄືກັນ ເພາະວ່າອັນທີ່ຜົມເຮັດນີ້ PI ທີ່ຜົມເຮັດຢູ່ນີ້ ມັນກໍເປັນຂອງຜູ້ອື່ນທີ່ເຂົາສ້າງມາເນາະ. ຄືຢ່າງບິດຄອຍ ຄືຢ່າງບິດຄອຍນີ້ເຂົາກໍສ້າງມາ ອີທີຣຽມ ຜູ້ອື່ນເຂົາກໍສ້າງມາ ຫຼືວ່າຄືຢ່າງໄອ້ຫຼາຍໆຢ່າງ ແອັບຕ່າງໆ ບໍ່ວ່າຊິເປັນບິດຄັບ ໄບແນນ ຫຼືວ່າຕິກຕັອກ ລາຊາດ້າ ຢູທູບ ເຟສບຸກ ມີແຕ່ຂອງຄົນອື່ນເຂົາສ້າງມາທັງນັ້ນ. ແຕ່ວ່າເຂົາຊິຕົວະເຮົາບໍ່ ຕອນນັ້ນເຮົາກໍບໍ່ຮູ້ເນາະ ເນາະ. ອັນນັ້ນກໍເປັນແອັບເຂົາສ້າງມາ ໄອ້ PI ນີ້ກໍຄືກັນ ເປັນແອັບທີ່ຜູ້ໜຶ່ງເພິ່ນສ້າງຂຶ້ນ ບໍ່ຜູ້ໜຶ່ງລະ ກໍຊິມີທີມງານເພິ່ນລະສ້າງຂຶ້ນມາ ສ້າງຂຶ້ນມາເພື່ອຜົນປະໂຫຍດອີ່ຫຍັງ? ຜົນປະໂຫຍດວ່າໃຫ້ພີ່ໃຫ້ນ້ອງທົ່ວໂລກ ທົ່ວໂລກ ບໍ່ແມ່ນແຕ່ປະເທດໄທ ທົ່ວໂລກ ເພາະວ່າເພິ່ນເປັນແອັບ ເພິ່ນໜ້າຈະເປັນຄົນອາເມລິກາ ຫຼືວ່າອັນຄູ່ຊີວິດເພິ່ນ ພັນລະຍາເພິ່ນກໍຊິເປັນຄົນຈີນເນາະ. ເພິ່ນກໍຊື່ ດຣ. ນິໂຄລັດ ຄູຄລິດ ຄູຄລິດຫຍັງນີ້ແຫຼະ ເພິ່ນນະ ວ່າເຮົາກໍເປັນພາສາໄທ ເຮົາກໍອ່ານບໍ່ຄ່ອຍຄ່ອງ. ແລ້ວກໍໄອ້ເມຍເພິ່ນ ພັນລະຍາເພິ່ນກໍ ດຣ. ຕຶງສຽວຟານຫຍັງແຫຼະ ຜົມກໍບໍ່ຄ່ອຍນີ້ ຜົມກໍຈຳເພິ່ນມາ ຈຳເພິ່ນເວົ້າ ຈຳຄູອາຈານໂຄດເພິ່ນມາ. ເປັນຫຍັງຜົມຈັ່ງຢາກມາບອກ ເປັນຫຍັງຜົມຢາກມາບອກ ເພາະວ່າຜົມເອງກໍບໍ່ຄ່ອຍຊິມີຄວາມຮູ້ທີ່ຂໍ້ມູນເລິກເຊິ່ງປານໃດ ຜົມກໍແຄ່ຮຽນແບບເຜີນໆມາ ກໍຍັງບໍ່ທັນໄດ້ເຂົ້າໃຈ ເພາະວ່າຮຽນມາແຄ່ປີໜຶ່ງ ບໍ່ທັນໄດ້ເຂົ້າໃຈ. ຄູໂຄດເພິ່ນຮຽນມາ 5 6 7 ປີ ເພິ່ນກໍເຂົ້າໃຈກວ່າເຮົາ ກໍຢາກໃຫ້ພີ່ນ້ອງເຂົ້າໄປຟັງ ໄປຮຽນນຳກັນ. ແຕ່ວ່າຜົມກໍຊິບອກພີ່ນ້ອງວ່າ ຢ່າຟ້າວທີ່ລັງເລສົງໄສຫຼາຍ ທີ່ຜົມມາບອກຊີ້ ກໍຢ້ານແຕ່ມາຕົວະມາຫຼອກ ໄປເສຍເງິນເສຍຄຳຫຼາຍ. ແອັບນີ້ເຂົາໃຫ້ຂຸດຟຣີ ແຕ່ເຈົ້າມີໂທລະສັບນີ້ເຂົາໃຫ້ຂຸດຟຣີ ບໍ່ໄດ້ເສຍເງິນ ບໍ່ໄດ້ເສຍເງິນ ສະໝັກກໍສະໝັກຟຣີ ສະໝັກນຳໃຜກໍໄດ້ ສະໝັກນຳຜົມກໍໄດ້ ຫຼືໄປສະໝັກແບບບໍ່ຕ້ອງມີຄົນແນະນຳກໍໄດ້ ໄດ້ຄືກັນ ໄດ້ມາໄດ້ໝົດ ໄດ້ໝົດເລີຍ ແລ້ວແຕ່ໝູ່ເຈົ້າຊິສົນໃຈສະໝັກບໍ່. PI Network PI Browser ເຈົ້າໄປຫາໂຫຼດເອົາໃນ Play Store ໃນ App Store ໃນຂອງໂທລະສັບຂອງເຈົ້ານັ້ນລະ. ບາດນີ້ໂຫຼດມາແລ້ວ ເປັນຫຍັງຈັ່ງຕ້ອງມີຄົນແນະນຳ? ມັນໄດ້ຜົນປະໂຫຍດເດ້. ໜຶ່ງ ແນະນຳແລ້ວເຈົ້າຊິໄດ້ເຂົ້າກຸ່ມຮຽນຮູ້ນຳເຂົາ ຊິໄປຟັງຄູຟັງໂຄດຟັງອາຈານເຂົາໃຫ້ຄວາມຮູ້ວ່າເຮັດຈັ່ງໃດມັນຈັ່ງຊິບັນລຸຜົນ. ສອງ ຜູ້ແນະນຳນັ້ນເຂົາຊິມີລະຫັດເຊີນໃຫ້ເຈົ້າ ລະຫັດເຊີນ ຄືຈັ່ງລະຫັດ ຜົມມີລະຫັດກໍໃຫ້ເຈົ້າໄປ ຫຼືວ່າເຈົ້າໄປຮູ້ຈັກຄົນອື່ນທີ່ເຂົາມີລະຫັດ ເຂົາກໍໃຫ້ເຈົ້າໄປ ເຈົ້າຊິໄດ້ຫຼຽນໜຶ່ງຟຣີໆ. ສະໝັກແລ້ວເອົາລະຫັດເຂົາໃສ່ ມັນຊິໄດ້ຫຼຽນໜຶ່ງຟຣີໆ ຫຼຽນໜຶ່ງ ຕອນນີ້ມັນລາຄາຢູ່ໃນກະດານຂາຍກໍ 7 ບາດ 8 ບາດ ກະດານຂາຍ ກະດານຊື້ຂາຍ. ຄັນໝູ່ເຈົ້າບໍ່ຮູ້ຈັກກະດານຊື້ຂາຍກໍ ເຈົ້າຕ້ອງຫຼິ້ນຫຸ້ນ ເຈົ້າຕ້ອງຫຼິ້ນຫຸ້ນ ເຈົ້າຈັ່ງຊິຮູ້. ຜົມກໍບໍ່ໄດ້ຫຼິ້ນຫຸ້ນດອກ ແຕ່ຜົມຮູ້ ເພາະວ່າຜົມຮຽນຮູ້ມາຈາກຟັງຄລິບຟັງຫຍັງມາ ຟັງເພິ່ນມາ ຜົມກໍບໍ່ໄດ້ເກັ່ງປານນັ້ນ. ແຕ່ວ່າຜົມກໍຢາກບອກພີ່ນ້ອງວ່າ ຜູ້ໃດທີ່ຮູ້ກະດານຊື້ຂາຍ ຫຼິ້ນຫຸ້ນໄດ້ຫຍັງກໍໄປເບິ່ງ ມັນມີລາຄາ ມັນຂຶ້ນຫັ້ນ ມັນຂຶ້ນກະດານແລ້ວ. ເພາະສະນັ້ນ ບໍ່ໄດ້ມາຕົວະມາຫຼອກມາຕົ້ມພີ່ນ້ອງທັງສິ້ນ ມັນຂຶ້ນກະດານຊື້ຂາຍແລ້ວ ມັນກໍຄືຊິຖືກກົດໝາຍ ຖືກກົດໝາຍແລ້ວ. ຄັນຊັ້ນມັນບໍ່ຖືກກົດໝາຍເດ້ ມັນຜິດກົດໝາຍເດ້ ຄັນບໍ່ຂຶ້ນກະດານຊື້ຂາຍ. ແລ້ວກະເຂົາຈົດທະບຽນຮຽບຮ້ອຍ ແລ້ວກະເຂົາ ຂົາກໍພະຍາຍາມເຮັດໃຫ້ມັນຢູ່ໃນລະບົບບລັອກເຊນ. ລະບົບບລັອກເຊນ ໝູ່ເຈົ້າຮູ້ບໍ່ບລັອກເຊນ? ຄັນບໍ່ຮູ້ກໍຕ້ອງ ນີ້ແຫຼະ ຕ້ອງພາກັນເຂົ້າມາຮຽນຮູ້ນະ. ຜົມກໍບໍ່ໄດ້ຮູ້ເລິກເຊິ່ງ ຜົມກໍແຄ່ຟັງເຂົາມາ ແລ້ວກໍມາບອກຕໍ່ວ່າ ອາດຈະເວົ້າແຕ່ລັງເລສົງໄສ ແລ້ວກໍເຫັນມາບອກ ອາດຈະເວົ້າແຕ່ ໂອ້ຍ ໜ້າຕາຈັ່ງຊີ້ກໍບໍ່ເປັນຕາເຊື່ອຖືດອກ ຈັກຊິໄປຟັງອີ່ຫຍັງ ມັນໄຮ້ສາລະ. ຄັນຊິບອກວ່າຫຼຽນນັ້ນມັນມີ 10 ລ້ານ ລາຄາ 10 ລ້ານ ກະພີ່ນ້ອງກໍບໍ່ເຊື່ອຢູ່ແລ້ວ ເພາະວ່າ ຢ່າມາຕົວະເຕາະ ກູເຮັດງານມາຕະຫຼອດຊີວິດ ກູບໍ່ເຄີຍພໍ້ຈັກເທື່ອ. ກໍຄືຈັ່ງໄອ້ເລື່ອງຕ່າງໆ ຄືຈັ່ງໄອ້ເຂົາຊິເຮັດຫຍັງ ຄົນເຮົາກໍໄອ້ສົງໄສເຂົານັ້ນລະ ຄືຈັ່ງເຂົາຊິສ້າງເຄື່ອງບິນກໍສົງໄສເຂົາແມ່ນບໍ່? ຊິເຮັດໄດ້ບໍ່ນໍ? ເຂົາຊິສ້າງເຮືອເອົາເຫຼັກໄປແລ່ນໃນນ້ຳ ກໍສົງໄສເຂົາ ເຮີ້ຍ ມັນຊິເປັນໄປໄດ້ຈັ່ງໃດ? ມັນຊິບໍ່ຈົມນ້ຳຕິ? ກໍສົງໄສເຂົາຢູ່ນັ້ນລະ. ຄືຈັ່ງວ່າໄອ້ກາລີເລໂອບອກວ່າ ໂລກນີ້ມັນກົມເດ້ ມັນບໍ່ແມ່ນແບນເດ້ ໂລກມັນກົມເດ້ ເຂົາບອກ. ມັນຊິເປັນໄປໄດ້ຈັ່ງໃດ? ໂລກ ກູເຫັນພື້ນດິນມັນລຽບໄປຈັ່ງຊີ້ ມັນກໍແບນຕົວະ ມັນຊິມາວ່າໂລກກົມ ບໍ່ເຊື່ອມັນດອກ ແມ່ນບໍ່? ນັ້ນລະ ຄົນເຮົາກໍເປັນຊັ້ນລະ ຕາບໃດທີ່ຕາເຮົາບໍ່ເຫັນນະ ມັນຊິຄ້ານຢູ່ສະເໝີແຫຼະ ຄ້ານເຂົາສະເໝີວ່າ ບໍ່ແມ່ນ ບໍ່ແມ່ນ ບໍ່ແມ່ນ. ໃຜໄປແນະນຳຫຍັງກໍບໍ່ເຊື່ອ ບໍ່ເຊື່ອ ບໍ່ເຊື່ອ. ຄົນທີ່ບໍ່ເຊື່ອກໍສ່ວນມາກກໍຊິຢູ່ຈຸດເດີມເດ້. ແຕ່ຄົນທີ່ເຂົາເຊື່ອ ຄົນທີ່ເຂົາຫາຂໍ້ມູນວ່າມັນແມ່ນບໍ່ ເຂົາຮູ້ຈັກວິທີການຫາຂໍ້ມູນ ເຂົາກໍຊິໄປສືບຄົ້ນຫາຂໍ້ມູນວ່າ ໂຕນີ້ນີ້ມັນແມ່ນເດ້ ມັນແມ່ນຄືຄຳເຂົາເວົ້າເດ້. ຢ່າຟ້າວໄປດູຖູກດູນັ້ນກໍເດີ ເຂົາແມ່ນອີ່ຫຼີເດ້. ກໍຕ້ອງໄປຫາຂໍ້ມູນໄປເບິ່ງ. ບັດນີ້ເປັນຫຍັງຜົມຈະມາບອກກັນ ມຶງມັນຊິລວຍ ຄືຈະມາລວຍຜູ້ດຽວ ຄືບໍ່ໄອ້ອັກລວຍຜູ້ດຽວ ເປັນຫຍັງມາບອກຊຸມກູເຮັດຫຍັງ ມາບອກ ຂໍອະນຸຍາດພາສາພໍ່ຂຸນເດີ ເພາະວ່າມັນຊັ້ນມັນບໍ່ອິນເນາະ. ກະໝູ່ເຈົ້າເຄີຍກຳນົດລາຄາສິນຄ້າໄດ້ເອງບໍ່? ຖາມແດ່ ໝູ່ເຈົ້າເຄີຍກຳນົດລາຄາສິນຄ້າໄດ້ເອງບໍ່? ອ້ອຍ ມັນສຳປະຫຼັງ ເຂົ້າໂພດ ເຂົ້າ ຫຼືວ່າອີ່ຫຍັງຕ່າງໆ ທີ່ໝູ່ເຈົ້າເຮັດຢູ່ນະ ບັກມ່ວງ ບັກສີດາ ບັກຂຽບ ບັກນັດ ໝູ່ເຈົ້າເຄີຍກຳນົດລາຄາໄດ້ເອງບໍ່ວ່າ ເຈົ້າຕ້ອງຊື້ຂ້ອຍສ່ຳນີ້ເດ້ ເຈົ້າຕ້ອງຊື້ຂ້ອຍ 5 ບາດເດ້ ເຈົ້າຕ້ອງຊື້ຂ້ອຍ 10 ບາດເດ້ ໄອ້ເຂົ້ານີ້ ເຈົ້າຕ້ອງຊື້ຂ້ອຍໂລລະ 20 ບາດຂຶ້ນໄປ ໂລລະ 25 ເຈົ້າກຳນົດໄດ້ບໍ່? ຖາມແດ່. ຄັນເຈົ້າກຳນົດບໍ່ໄດ້ນີ້ ເຈົ້າລອງມາເຮັດ PI ເບິ່ງເດີ PI ນີ້ເຂົາໃຫ້ເຮົາກຳນົດໄດ້ ແລ້ວກໍກຳນົດມາແລ້ວລຽບຮ້ອຍ ກຳນົດມາດ້ວຍປະຊາມະຕິຂອງຊຸມຊົນ. ຄືຈັ່ງໃຫ້ເຈົ້າມີກອງທຶນໝູ່ບ້ານ ກອງທຶນໝູ່ບ້ານເຂົາໃຫ້ເຈົ້າກູ້ ເຂົາກຳນົດວ່າເທົ່າໃດເທົ່າໃດ ກູ້ເທົ່າໃດເທົ່າໃດ ເຂົາໃຫ້ເຈົ້າກູ້ເທົ່າໃດ ຕໍ່ປີໜຶ່ງ ຫຼື ຕໍ່ງວດໜຶ່ງ ເຂົາຊິກຳນົດ ເຈົ້າກຳນົດບໍ່ໄດ້ເດ້ ຕ້ອງໃຫ້ກູກູ້ ປີນີ້ກູຕ້ອງເອົາ 50,000 ຈັ່ງຊັ້ນຈັ່ງຊີ້ ບາງທີມັນບໍ່ໄດ້ເດ້ ເຂົາເປັນຜູ້ກຳນົດ. ເພາະສະນັ້ນ PI ນີ້ເຮົາເປັນຜູ້ກຳນົດ ເຮົາສາມາດເປັນຜູ້ກຳນົດ ເພາະເຮົາເປັນລະບົບຊຸມຊົນ ເປັນຜູ້ບຸກເບີກ ເປັນຜູ້ບຸກເບີກ ສາມາດກຳນົດໄດ້ ແລ້ວກະເຂົາກຳນົດມາແລ້ວລຽບຮ້ອຍ ໂດຍປະຊາມະຕິຂອງຊຸມຊົນທີ່ອອກມາວ່າ ມັນຕ້ອງມີລາຄາ 314159 US 314159 US ແລ້ວກະມັນຊິເກີດຂຶ້ນໄດ້ຈັ່ງໃດ? ມັນຊິເກີດຂຶ້ນໄດ້ຈັ່ງໃດ 314159 ກະນີ້ເດ້ ຊຸມເຮົານີ້ເດ້ ຊຸມເຂົາເອີ້ນຫຍັງ pioneer pioneer ຜູ້ບຸກເບີກ ກະຄືຂ້ອຍຮູ້ຈັກ Pi Network ຂ້ອຍໄປແນະນຳເຈົ້າ ແນະນຳແຕກອອກໄປເລື້ອຍໆ ແຕກອອກໄປເລື້ອຍໆ ໜຶ່ງຄົນຕໍ່ຫ້າຄົນ ໜຶ່ງຄົນຕໍ່ຫ້າຄົນ ແຕກອອກໄປເລື້ອຍໆ ແລ້ວກະແນະນຳແລ້ວ ໃນໜຶ່ງລະຫັດນັ້ນ ໜຶ່ງລະຫັດ ໝາຍຄວາມວ່າ ໝາຍເລກໃນຜູ້ແນະນຳນະ ຄືຈັ່ງຜົມມີໝາຍເລກຜູ້ແນະນຳ ລະຫັດຜູ້ແນະນຳກໍໄປໃຫ້ເຈົ້າ ເຈົ້າກໍຈະໄດ້ໜຶ່ງຫຼຽນ ຂ້ອຍກໍຈະໄດ້ໜຶ່ງຫຼຽນ ຄົນລະໜຶ່ງຫຼຽນ ໄດ້ກັບໄດ້ ໄດ້ກັບໄດ້ ໜຶ່ງຫຼຽນຕໍ່ໜຶ່ງຫຼຽນ ນັ້ນລະ. ເວົ້າໄປຜົມກໍຂີ້ຄ້ານເວົ້າຄືກັນເດ້ ເພາະວ່າໝູ່ເຈົ້າຢ້ານບໍ່ເຂົ້າໃຈແໝ ເພາະວ່າຄົນບໍ່ຮຽນຮູ້ກໍຊິບໍ່ເຂົ້າໃຈເດ້ ຈັກເວົ້າຫຍັງດອກ ໜຶ່ງຫຼຽນ ສອງຫຼຽນກໍບໍ່ເຂົ້າໃຈນຳສູດອກ ກໍຊິວ່າເດ້. ເພາະສະນັ້ນ ຈັ່ງຢາກໃຫ້ມາເຂົ້າຫ້ອງຮຽນມາຟັງນຳກັນວ່າ ຢ່າຟ້າວໄປບອກວ່າ ຊິມາຕົວະເອົາເງິນເອົາຄຳ ເຂົາໃຫ້ສະໝັກຟຣີ. ຄັນເຈົ້າຮູ້ ເຈົ້າເກັ່ງ ລູກຫຼານເຈົ້າເກັ່ງ ເຈົ້າກໍໄປໃຫ້ເຂົາໂຫຼດໃນ App Store Play Store ມືຖືເຈົ້າມາລົງເຄື່ອງ ແລ້ວກໍສະໝັກເລີຍ ສະໝັກເລີຍ ໃສ່ເບີໂທ ໃສ່ເຟສບຸກ ໃສ່ຫຍັງໄປ ໃສ່ຊື່ຈິງ ຊື່ອັງກິດ ຊື່ໄທເນາະ. ບັດນີ້ ແຕ່ວ່າເຈົ້າຊິບໍ່ໄດ້ຫຼຽນ ໜຶ່ງຫຼຽນເດ້ ເພາະວ່າເຈົ້າບໍ່ມີລະຫັດຜູ້ແນະນຳ. ເພາະສະນັ້ນ ຈັ່ງໃດເຂົາຈັ່ງໃຫ້ຫາຜູ້ແນະນຳ ມັນໄດ້ປະໂຫຍດ ໜຶ່ງ ໄດ້ຟຣີໆຫຼຽນໜຶ່ງ ໂດຍລະຫັດຜູ້ແນະນຳທີ່ເອົາໄປໃສ່ ສອງ ໄດ້ກຸ່ມຮຽນຮູ້ ໄດ້ຫ້ອງຮຽນຮູ້. ຄັນເຈົ້າວ່າເຈົ້າເກັ່ງແລ້ວ ເຈົ້າກໍໄປໂຫຼດເອົາຜູ້ດຽວ ແລ້ວກໍພາລູກພາຫຼານເຮັດເອົາ ອັນຢູ່ໃນຄອບຄົວເຈົ້າຂອງ. ບັດນີ້ ຄັນມີຄວາມຮູ້ເດ້ ແ KYC ຈັ່ງໃດ ເຮັດຈັ່ງໃດ ຈັ່ງໃດມັນຊິຜ່ານຂໍ້ 1 ເຖິງຂໍ້ 9 ເພາະວ່າມັນມີຢູ່ເກົ້າຂໍ້. ມັນມີການ KYC ຊິສົງໄສວ່າເປັນຫຍັງຕ້ອງ KYC ເປັນຫຍັງຕ້ອງເອົາຂໍ້ມູນໄປຈັ່ງຊັ້ນຈັ່ງຊີ້ ກໍຊິສົງໄສກັນອີກລະ ຢ້ານໄປອີກລະນະ. ຄົນເຮົາມັນຢ້ານ ມັນຢ້ານ ມັນກໍຕ້ອງຢ້ານຢູ່ແລ້ວ ເກີດມາຄົນເຮົາມັນຢ້ານເນາະ. ເມື່ອຢ້ານກໍບໍ່ກ້າເຮັດຕົວະ ແມ່ນບໍ່? ເມື່ອບໍ່ກ້າເຮັດກໍທຸກກໍຍາກຢູ່ຊັ້ນຕິ ກໍ ໂອ້ຍ ກໍຊິ ໂອ້ຍ ຢູ່ຈັ່ງຊີ້ແຫຼະ ຄືເກົ່າຫັ້ນຕົວະ. ເພາະສະນັ້ນ ຄົນເຮົາຕ້ອງກ້າ ຜົມກໍຊິກ້າມາປານນີ້ ມາເວົ້າບອກພີ່ບອກນ້ອງ. ບາງທີກະຂໍ້ມູນບາງຢ່າງກໍມັນອາດຊິຄາດເຄື່ອນ ກະຂໍໂທດຂໍອະໄພ ເພາະຜົມວ່າບໍ່ໄດ້ເປັນຜູ້ຮູ້ມາກມາຍ. ຜົມຈຶ່ງຢາກຊັກຊວນເພື່ອນໆວ່າ ໃຫ້ມາເຂົ້າມາຟັງນຳກັນຊະ ໃຫ້ມາຮຽນຮູ້ນຳກັນຊະ. ຄລິບນີ້ເປັນພາສາອີສານ ບອກຄົນອີສານໂດຍຕົງທີ່ກຳລັງເບິ່ງຜົມຢູ່ນັ້ນວ່າ ເທິງພີ່ເທິງນ້ອງ ເທິງລູກເທິງຫຼານໝູ່ນັ້ນລະ ທີ່ເບິ່ງລຸງເບິ່ງນ້າເບິ່ງອາຢູ່ນີ້ ມຶງເບິ່ງມຶງຟັງໂລດວ່າ ຊິໄປຕົວະມຶງໄປເສຍເງິນບໍ່? ຄັນບໍ່ຕົວະໄປເສຍເງິນກະ ຄັນຢ້ານກະເຂົ້າໄປສຶກສາເອງໃນຢູທູບ ມີຢູ່ແລ້ວຂໍ້ມູນນະ. ພາຍເນັດເວີກກະເຂົ້າໄປຄົ້ນຫາເອົາ ມັນແມ່ນຂອງແທ້ຫຼືແມ່ນຂອງປອມ ມີຈັ່ງໃດກະເຂົ້າໄປຄົ້ນຫາເອົາ. ຢ່າມົວແຕ່ວ່າເຫັນເຂົາມາບອກກະວ່າບໍ່ແມ່ນດອກ ຕົວະ ກະຊິເສຍໂອກາດເດ້. ຖ້າເກີດວ່າຫຼຽນໜຶ່ງມັນມີລາຄາ 10 ລ້ານຂຶ້ນມາອີ່ຫຼີ ເມື່ອ GCV ມັນເກີດແລ້ວ ກະຊິພາກັນເສຍດາຍວ່າ ໂອ້ຍ ຮູ້ຈັ່ງຊີ້ກະເຊື່ອໝູ່ເຈົ້າຕັ້ງແຕ່ທີແລກ ກະຊິວ່າຫັ້ນເດ້. ນັ້ນລະ ໜຶ່ງຫຼຽນນະ ຄັນ GCV ມັນເກີດ ມັນຊິເກີດໄດ້ຈັ່ງໃດ? ກະເກີດນຳໝູ່ເຮົານີ້ລະ ກະຄືບອກກັນໄປເລື້ອຍໆ ບອກກັນໄປເລື້ອຍໆ ເມື່ອມັນ ເຂົາລຽກຈັ່ງໃດ ທີ່ເຂົາວາງລະບົບກັນໄວ້ ໜຶ່ງຫຼຽນ 314159 ເມື່ອລະບົບມັນ ຄົນມັນພໍແລ້ວ ໝາຍຄວາມວ່າຄົນມັນພໍແລ້ວ ວ່າ 314159 ນີ້ ຄົນສະໝັກຈັກລ້ານຄົນ GCV ຕົງນີ້ມັນຈັ່ງຊິເກີດ. ເມື່ອສົມມຸດວ່າເຮົາຫາຄົນຊ່ວຍກັນແລ້ວ ໄດ້ປະມານ 5 ລ້ານ 10 ລ້ານຄົນທົ່ວປະເທດທົ່ວໂລກນີ້ ຕົງນັ້ນພຽງພໍແລ້ວທີ່ຈະຜັກດັນ GCV ໃຫ້ເກີດ ກໍຄື 314159 ໝ່ອງນັ້ນແຫຼະ ເຮົາກໍຊິໄດ້ໃຊ້ເງິນກັນສະໜຸກເລີຍບາດນີ້. ໝູ່ເຈົ້າກະ ຄັນສົງໄສກໍໄປຫາຂໍ້ມູນຕົວະ ແມ່ນບໍ່? ຄັນຟັງຜົມບໍ່ເຂົ້າໃຈ ມັນບໍ່ເຂົ້າໃຈຢູ່ແລ້ວ ຟັງຄລິບດຽວບໍ່ເຂົ້າໃຈດອກ. ໝູ່ເຈົ້າສົງໄສກະ 10 ກວ່ານາທີແລ້ວນີ້ ໝູ່ເຈົ້າກໍຕ້ອງໄປຫາຂໍ້ມູນເອງ. ຢ່າມົວແຕ່ລັງເລສົງໄສວ່າແມ່ນບໍ່ແມ່ນ. ຄັນຢາກຮູ້ກໍຕ້ອງໄປຫາຂໍ້ມູນ. ນອກຈາກໝູ່ເຈົ້າຊິບໍ່ຢາກລ່ຳຢາກລວຍ ບໍ່ຢາກກາຍເປັນເສດຖີ ຢາກຫາກິນຂຽດ ກິນຂຽດ ກິນກົບ ກິນປູ ກິນປາຢູ່ຊ້ຳຕາຍກະສ່ຳນັ້ນຕົວະ. ແຕ່ວ່າຜົມບໍ່ຢາກຢູ່ສ່ຳນັ້ນດອກ. ຜົມເກີດມາຜົມຢາກພຸ້ນ ຢາກໄປດາວອັງຄານໄດ້ຄືເຂົາພຸ້ນນະ. ຄັນມັນໄປໄດ້ ຄັນມັນໄປບໍ່ໄດ້ກະເອົາແຄ່ທີ່ເຮົາພໍເຮັດໄດ້ແມ່ນບໍ່? ຄັນຖືກຄຳສອນມາ ແຕ່ເກົ່າຜົມກໍຖືກຄຳສອນມາກັນນະ ຢ່າໄປຝັນສູງ ຢ່າໄປຝັນເຟື່ອງ ຢ່າໄປຝັນໃຫຍ່ ມັນໜາວ ມັນຕົກມາ ມັນຊິເຈັບ ຊິປວດ. ນັ້ນລະຄຳສອນທີ່ເຮັດໃຫ້ໝູ່ເຈົ້າບໍ່ກ້າ ໃຫ້ໝູ່ເຈົ້າຢ້ານ ໃຫ້ໝູ່ເຈົ້າຢູ່ຊື່ໆ ບໍ່ກ້າເຮັດຫຍັງ. ເພາະສະນັ້ນ ຜູ້ທີ່ເຂົາຮຽນຮູ້ ຜູ້ທີ່ເຂົາຝັນໃຫຍ່ໄປແລ້ວ ເຂົາບໍ່ຢ້ານອີ່ຫຍັງທັງສິ້ນ ຈົນວ່າເຂົາປະສົບຜົນສຳເລັດພຸ້ນລະ. ຄົນທີ່ເຂົາປະສົບຜົນສຳເລັດເປັນເສດຖີໂລກນີ້ ເຂົາກໍຄິດຈັ່ງຊັ້ນລະ. ສ່ວນໝູ່ເຮົາທີ່ບໍ່ກ້າເຮັດຄືເຂົາ ກະທຸກຈົນມື້ສິ້ນລົມຫາຍໃຈພຸ້ນຕິ ເຮັດຈັ່ງໃດ? ເພາະວ່າເຮົາບໍ່ກ້າເດ້. ເພາະສະນັ້ນ ຄົນທີ່ເຂົາກ້າ ເຂົາຈັ່ງຂີ່ຫຼັງເສືອ ກໍຂຶ້ນໄປສູ່ຈຸດສູງສຸດຂອງຊີວິດ. ຄົນທີ່ບໍ່ກ້າກ້າວຂຶ້ນໄປ ກະຢ້ານຕົກ ຢ້ານເສືອງັບກິນຕິ ແມ່ນບໍ່? ກະແລ້ວແຕ່ຜູ້ໃດຊິຄິດໄດ້ ແລ້ວແຕ່ຜູ້ຊິມີຄວາມກ້າຫານ ໃຈໃຜໃຈມັນ ມັນບໍ່ຄືກັນດອກ. ໝູ່ເຈົ້າກໍກ້າແຕ່ເລື່ອງບໍ່ຖືກຕ້ອງ ຄັນເລື່ອງບໍ່ຖືກຕ້ອງ ເລື່ອງຕີລັນຟັນແທງນະ ກ້າໂພດ. ເລື່ອງໄອ້ບໍ່ເປັນປະໂຫຍດນະ ກ້າແທ້ໆ. ເລື່ອງໃດທີ່ມັນເປັນປະໂຫຍດຕໍ່ຊີວິດເຈົ້າຂອງ ຊິພາເຈົ້າຂອງຈະເລີນຮຸ່ງເຮືອງນະ ບໍ່ກ້າ. ຂໍເວົ້າຊື່ໆຊະ ຂໍໂທດຂໍອະໄພເດີ. ເພາະສະນັ້ນ ຄັນຢາກຮູ້ວ່າພາຍເນັດເວີກມັນແມ່ນຂອງແທ້ຂອງນີ້ບໍ່ ກໍໄປຫາຂໍ້ມູນໃນຢູທູບກໍມີ ໃນຕິກຕັອກກໍມີຖົມເຖ ໃນເຟສບຸກກໍມີ ຕອນນີ້ຈະບໍ່ຕ້ອງຢ້ານ. ໃນລາຍເຂົາກໍມີກຸ່ມຮຽນຮູ້. ເພາະສະນັ້ນ ຜົມເວົ້າທຸກສິ່ງທຸກຢ່າງ ບອກໄປໝົດແລ້ວ ແອັບທີ່ຊິເນຍຕິດຕັ້ງ ໝູ່ເຈົ້າໄປຫາຂໍ້ມູນເອົາເດີ. ຄັນບໍ່ຢາກໄດ້ໜຶ່ງຫຼຽນ ບໍ່ຢາກໃຫ້ຜູ້ໃດແນະນຳ ກໍໄປສະໝັກເອງ ໃສ່ຂໍ້ມູນເອງ ຄັນເຮັດເປັນກໍຂຸດໄດ້ຄືກັນ ແຕ່ວ່າຊິບໍ່ໄດ້ຟຣີໜຶ່ງຫຼຽນເທົ່ານັ້ນແຫຼະ. ແຕ່ວ່າຄັນມີຜູ້ແນະນຳກໍຊິໄດ້ຟຣີໜຶ່ງຫຼຽນ. ນີ້ຄລິບມັນຊິ 15 ນາທີແລ້ວ ມັນຊິໂພສບາງແອັບບໍ່ໄດ້ ແອັບບາງອື່ນມັນໂພສໄດ້ຢູ່ ແຕ່ເຟສບຸກມັນໂພສບໍ່ໄດ້ເກີນ 15 ນາທີ. ເອົາປະມານນີ້ພີ່ນ້ອງ ຄັນຢາກຮູ້ຈັກກະ ມັນບໍ່ເຊື່ອໝັ້ນໃນຕົວຜົມ ກະໄປເຮັດເອງ ໄປສະໝັກເອງ ໄປຫາຂໍ້ມູນ. ດຽວຜົມຊິສົ່ງຂໍ້ມູນໃຫ້ໃນເຟສໃນຫຍັງໄວ້ ຄັນຜູ້ໃດຢາກສະໝັກ ຄັນບໍ່ເອົາລະຫັດຜົມໄປກອກ ກະຫາລະຫັດຜູ້ອື່ນ ຫຼືວ່າບໍ່ໝັ້ນໃຈ ບໍ່ຢາກໄດ້ຫຼຽນຟຣີ ກະບໍ່ຕ້ອງກອກລະຫັດ. ສະຫວັດດີຄັບ ມັນຊິເກີນເວລາເດີ ດ້ວຍຄວາມປາດຖະໜາດີ ຢາກໃຫ້ສະບາຍໄປນຳກັນ. ສະຫວັດດີຄັບ.